ܓܫܩܢ̈ܐ ܡܘܚܒ̈ܐ ܕAshursat، ܐܝܬܠܝ ܗܝܒܝ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕAshursat ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕAshursat ܒܐܘܣܬܪܠܝܐ ܘܢܝܘܙܝܠܢܕ ܘܟܠ ܕܘܢܝܐ، ܩܝܡܬܐ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܕܝܘܚ ܩܕܡܬܐ ܕܫܒܬܐ 15 ܒܟܢܘܢ ܩܕܡܝܐ 2018، 15 ܒܕܝܣܡܒܪ 2018. ܒܢܝ̈ ܐܘܡܬܝ، ܚܘܪܙܐ ܒܐܬܝܐ ܝܠܗ ܡܢ ܣܬܘܕܝܘ ܡܢ ܣܝܕܢܝ. ܒܕܐܗܐ ܚܘܪܙܐ ܒܢܝ̈ ܐܘܡܬܝ، ܚܘܪܙܐ ܕܥܒܪ، ܡܘܕܟܪ ܗܘܐ ܠܝ ܒܘܬ ܕܐܟܝ ܡܝܩܪܬܐ ܡܘܪܕ ܒܫܡܐ ܕܐܝܙܝܕܝ̈ܐ، ܚܕ ܢܫܐ ܩܕ ܡܘܬܝܐ ܝܗܘܐ ܒܪܝܫܝܗܝ ܚܘܬ ܐܝܕܬ̈ܐ ܕܕܐܥܫ، ܕܗܡܙܘܡܐ ܝܗܘܐ ܓܘ ܢܘܪܘܝ ܘܫܩܠ ܠܗ Nobel Prize، ܕܐܢܐ ܕvictims ܕܐܝܢܐ ܕܐܗܐ genocide، ܘܓܘܢܚܐ ܠܢܩܒ̈ܐ. ܐܝܢܐ ܐܘܦ ܐܝܢ ܚܪܬܐ privately ܗܡܙܘܡܐ ܝܠܗ ܡܢ journalist ܓܘ ܢܘܪܘܝ، ܘܚܕ ܡܢܗ ܓܘ ܦܪܢܣܐ ܐܡܪ ܠܗ hope ܕܝܗ، ܗܝܒܝ ܕܝܗ ܝܠܗ ܕܗܘܝ ܠܗ ܚܕ ܐܬܪܐ ܝܙܝܕܝܐ. ܒܢܝ̈ ܐܘܡܬܝ، ܐܬܪܐ ܝܙܝܕܝܐ ܩܡܝܐ ܝܠܗ؟ ܝܙܝܕܝ̈ܐ ܝܢܐ ܩܘܪܕܝܐ. ܠܫܢܐ، ܥܕܬܐ، ܡܪܕܘܬܐ ܩܘܪܕܝܐ ܝܢܐ. ܝܥܢܝ ܡܥܢܝܐ ܟܘܪܕܣܬܢ؟ ܩܘܪܕܝܐ already ܕܘܢܐ ܓܪܘܒܐ. ܩܦܘܬܐ ܝܠܗ ܕܗܘ ܡܢܕܝ. ܐܝܢܐ ܐܫܘܪ̈ܝܐ ܕܝܢ ܒܢܝ̈ ܐܘܡܬܝ، ܟܠܢܐܝܬ، ܟܠܢܐܝܬ، ܠܐ ܝܢܐ ܒܝܠܦܐ ܕܪܣ ܡܢ ܕܐܢܝ ܕܗܠܐ ܙܒܛܘܢܐ ܝܢܐ ܐܪܥܐ ܘܢܘܟܪܝܐ ܝܢܐ ܘܠܐ ܝܢܐ ܕܗܝ ܐܪܥܐ، ܢܘܟܪܝܐ ܝܢܐ ܠܕܗܝ ܐܪܥܐ، ܒܐܬܝܐ ܝܢܐ ܗܡܙܘܡܐ ܝܢܐ ܕܡܩܝܡܝ ܐܬܪܐ ܩܐ ܓܢܝܗܝ ܬܡܐ، ܐܝܢܐ ܐܬܘܪ̈ܝܐ ܐܡܪܐ ܠܐ، عراق ܝܐ ܗܘܝܐ ܟܘܪܕܣܬܢ. ܐܢܐ ܐܬܘܪ̈ܝܐ ܦܘܠܝܛܝܩܝ̈ܐ ܠܐ ܝܢܐ ܚܕ ܐܠܝܣ ܝܠܕܐ ܩܐ ܛܘܦܣܐ ܗܡܙܘܡܐ ܝܠܗ ܡܢ ܓܢܗ. ܐܢܐ ܐܝܬܠܢ ܫܛܪ̈ܐ ܘܐܝܬܠܢ ܗܡܙܡܝܬ̈ܐ ܒܢܝ̈ ܐܘܡܬܝ ܘܐܝܬܠܢ ܒܘܝܢ̈ܐ ܘܒܘܕܩ̈ܐ ܕܦܘܠܛܐ ܝܢܐ. ܡܨܚ ܡܬܚ ܠܗܘܢ ܚܕ ܟܬܒܐ ܒܬ ܗܘܐ 2، 3000 ܦܬܘܬ̈ܐ. ܝܥܢܝ ܠܐ ܝܠܗ ܕܪܓܐ ܕܚܝܢܬܘܬܐ ܒܢܝ̈ ܐܘܡܬܝ، ܐܬܘܪ ܠܐ ܝܠܗ ܗܡܙܘܡܐ ܐܬܘܪ، ܐܫܘܪ. ܟܠ ܟܡܐ ܒܬ ܐܬܐ ܚܕ ܫܘܬܐܣܐ ܚܕܬܐ ܒܩܝܡ، ܐܦ ܗܘ ܡܢ ܫܘܬܐܣ̈ܐ ܥܬܝܩ̈ܐ ܝܠܗ، ܟܠܝܦܐ ܝܠܗ ܚܕ ܟܐܦܐ، ܚܕ ܟܠܝܦܐ ܡܢ ܩܝܐ، ܩܐ ܓܢܗ ܥܒܝܕܐ، ܗܠ ܥܕܬܐ ܚܡܢܬܐ ܝܠܗ. ܠܐ ܗܘܝܐ ܒܢܝ̈ ܐܘܡܬܝ، ܠܐ ܗܘܝܐ ܕܐܬܢ ܡܪܝܥܐ، ܐܙܠܬ ܠܚܕ specialist ܝܐ ܐܙܠܬ ܠܚܕ دكتور، ܬܢܬ ܩܐ ܕܗܘ دكتور، ܐܝܓܗ ܕܒܩܪ ܠܘܟ ܡܘ ܝܠܗ ܡܪܥܘܟ ܩܡ ܐܬܝܬ ܠܐܟܐ، دكتور ܐܢܬ ܒܣܝܡܐ، ܐܢܐ ܫܒܒܝ ܡܪܝܥܐ ܝܠܗ. ܒܬ ܬܢܐ ܩܐ ܕܝܘܟ ܡܘ ܫܒܒܘܟ ܡܪܝܥܐ ܝܠܗ؟ ܫܒܒܘܟ ܓܢܗ ܓܪܓ ܐܬܐ. ܐܢܬ ܡܪܥܘܟ ܡܘ ܝܠܗ؟ ܡܪܥܘܟ ܡܘ ܝܠܗ؟ ܐܢܬ ܐܬܘܪܝܐ، ܐܡܪܬ ܩܘܪܕܝܐ ܐܝܬ ܠܗ حق تقرير المصير، ܘܠܐ ܪܒܐ ܨܦܝܝ ܐܝܬ ܠܗ. ܡܢܝ ܐܡܪܐ ܝܠܗ ܩܘܪܕܝܐ ܠܝܬ ܠܗ حق تقرير المصير؟ ܐܝܢܐ ܐܝܟܐ؟ ܐܝܬ ܠܗ ܟܠ ܚܕ ܥܡܐ حق تقرير المصير ܓܘ ܐܪܥܐ ܕܐܒܗܬܗ. ܬܫܥܝܬܢܝܬ، ܝܥܢܝ ancestral homeland، historical homeland، ܕܓܢܗ، ܕܐܒܗܬܗ، ܕܒܒܐ ܕܒܒܗ. ܠܝܬ ܠܗ ܚܕ ܡܢܗ حق تقرير المصير ܓܘ ܐܪܥܐ ܕܐܚܪܢܐ. ܐܝܬ ܠܗ حق justice ܘequality، ܕܚܝܐ citizen ܚܕ ܐܬܪ̈ܘܬܐ ܐܚܪ̈ܢܐ، ܕܘܟܢ̈ܐ ܐܚܪ̈ܢܐ ܕܝܢܐ ܕܐܚܪ̈ܢܐ. ܐܝܢܐ ܓܘ ܥܝܪܩ، ܒܪܝ ܠܗܘܢ ܫܡܐ ܡܘܬܒ ܠܗܘܢ ܥܝܪܩ، ܠܐ ܥܪܒܝܐ ܐܝܬ ܠܗ ܗܩܘܬܐ ܕܐܢܐ ܐܬܘܪܝܐ ܐܝܬ ܠܝ، ܘܠܐ ܩܘܪܕܝܐ ܐܝܬ ܠܗ، ܣܒܒ ܐܢܐ ܝܘܢ ܡܪܐ ܕܐܪܥܐ. ܐܢ ܐܬܝ ܠܟܐܢܘܬܐ ܘܫܘܝܘܬܐ، ܐܢܐ ܓܪܓ ܚܟܡܢ. President ܓܪܓ ܗܘܐ ܐܬܘܪܝܐ، Prime Minister ܓܪܓ ܗܘܐ ܐܬܘܪܝܐ، Foreign Minister ܓܪܓ ܗܘܐ ܐܬܘܪܝܐ، ܪܒܐ ܘܙܝܪ̈ܐ ܓܪܓ ܗܘܐ ܐܬܘܪܝܐ. ܣܒܒ ܐܦܢ ܗܘܝܐ ܐܕܝܘܡ minority، democracy ܒܢܝ̈ ܐܘܡܬܝ ܩܐ ܚܕ ܕܘܟܢ̈ܐ ܠܐ ܝܠܗ ܠܚܡܐ. ܐܬܢ ܐܬܪܐ ܕܝܘܟ ܐܬܝ ܡܬܝ ܚܕ ܦܨܠܐ democracy ܓܘܗ، ܘܐܢܝ ܗܘܝ 35 ܡܠܝܘܢ̈ܐ، ܘܐܢܬ ܦܝܫܐ مثلا 350,000. ܐܠܐ ܠܐ ܦܠܚܐ democracy ܠܐܟܐ، ܠܐ ܐܢܬ ܡܪܐ ܒܝܬܐ. ܚܙܚ ܐܡܪܝܟܐ ܒܩܒܠܐ ܗܘܐ ܠܗ ܚܕ democracy، ܩܕ ܐܕܝܘܡ ܐܡܪܝܟܐ ܝܠܗ ܩܐ ܛܘܦܣܐ، 240 ܡܠܝܘܢ̈ܐ ܝܢ 320 ܡܠܝܘܢ̈ܐ، ܐܡܪܝܟܐ ܐܬܐ ܚܕ ܒܚܕ 1 ܒܠܝܘܢ ܐܢܫ̈ܐ، 1 ܡܠܝܪܕ ܐܢܫ̈ܐ ܥܒܪܝ ܓܘ ܐܡܪܝܟܐ ܡܢ ܬܘܚܡܐ ܕܐܦܪܝܩܝ̈ܐ. ܘܬܢܝ ܠܐ ܐܟܐ ܝܠܗ ܐܦܪܝܩܐ، ܐܟܐ ܝܠܗ ܐܚܪܢܐ. ܠܐ، ܐܡܪܝܟܐ ܠܐ ܩܒܠܝ ܐܡܪܝܟܝ̈ܐ original ܕܐܬܪܐ، ܬܢܝ ܠܐ، ܐܚܢܢ ܠܐ ܩܒܠܚ ܠܗ ܡܢܕܝ. ܐܚܢܢ ܐܬܘܪ̈ܝܐ ܕܓܘ ܥܝܪܩ ܗܕܟܐ، ܐܬܘܪܝܐ ܒܘܫ ܥܠܘܠ ܝܠܗ. ܐܬܘܪܝܐ ܡܫܝܚܝܐ، ܕܐܕܝܘܡ ܐܚܢܢ ܗܝܡܢܘܬܢ ܝܠܗ ܡܫܝܚܝܬܐ، ܕܒܚ ܩܘܒܠܚ ܡܪܢ ܘܒܥܝܚ ܠܗ. ܘܠܐ ܚܠܝܛܐ. ܠܐ ܚܠܝܛܐ ܐܚܢܢ ܩܡ. ܐܚܢܢ ܠܐ ܢܟܦܚ ܒܝܗ. ܩܕ ܬܡܐ ܠܐ ܢܟܦ ܒܝܢ. ܐܚܢܢ ܓܘ ܥܝܪܩ ܓܪܓ ܕܪܓܢ ܗܘܐ ܥܠܘܠ. ܠܐ ܩܕ مثلا ܗܩܘܝܬܢ ܗܘܝ ܩܐ ܛܘܦܣܐ، ܝܥܢܝ ܐܢܐ ܐܟܠܢ ܠܚܡܐ ܒܙܘܕܐ، مثلا ܬܪܝ ܣܬܝܟ̈ܐ ܟܘܬܪܐ، ܥܪܒܝܐ ܐܟܠ ܦܠܓܐ ܣܬܝܟ̈ܐ. ܠܐ. ܐܢܝ ܙܐ ܐܟܠܝ ܟܝܣܝܗܝ ܡܠܝ ܠܗ. ܐܚܢܢ ܡܪܐ ܓܘ ܫܘܝܘܬܐ ܦܠܚܝܬܘܢ، ܪܒܐ ܨܦܝܝ، ܥܒܕܐ ܠܘܟܘܢ فدرالية، ܠܐ؟ ܐܝܟܐ ܝܠܗ federal region ܕܐܬܘܪ̈ܝܐ؟ ܠܐܟܐ ܐܚܢܢ ܙܐ ܐܝܬܠܢ ܐܢܫ̈ܐ، ܠܐܟܐ ܐܚܢܢ ܟܡܐ ܡܠܝܘܢ̈ܐ ܕܝܢܐ ܓܘ ܡܫܚܛܘܬܐ، ܕܝܢܐ ܒܫܪܐ ܓܘ ܡܫܚܛܘܬܐ. ܩܘܠܐ ܕܐܝܗܘܕ ܐܘܠܡܪܬ ܒܐܡܪܐ ܠܝܬ ܠܘܟܘܢ ܚܕ ܟܪܐ ܐܚܪܢܐ ܐܠܐ very rough struggle، ܝܥܢܝ ܚܕ struggle. ܪܒܐ ܡܢ ܗܡܙܡܝܬ̈ܐ ܒܢܝ̈ ܐܘܡܬܢ ܠܐ ܡܨܝ ܬܢܝ ܠܗܘܢ TV، ܩܕ ܐܚܢܢ ܐܝܬܠܢ ܕܝܢ ܡܢܗ ܝܠ ܫܩܠܐ. ܠܐ ܡܨܚ. بعد ܘܐܘܢ ܪܒܐ ܝܢܐ ܒܢܝ̈ ܐܘܡܬܝ، ܩܘܪܕܝܐ ܡܘܬܒܐ ܝܢܐ agents ܟܠ ܕܘܟܢ̈ܐ. ܐܘܦ ܥܪܒܝܐ. ܐܝܢܐ ܐܚܢܢ ܠܐ ܟܠܚ. ܚܕ ܡܢ ܕܐܢܐ ܒܝܕܥܝܐ ܝܘܢ، ܐܢܐ ܓܪܓ ܚܫܒܢ ܓܢܝ ܒܢܝ̈ ܐܘܡܬܝ ܐܬܘܪܝܐ ܝܘܢ ܘܐܚܟܝ ܠܫܢܐ ܐܬܘܪܝܐ ܝܕܥܢ. ܗܕܟܐ ܓܪܓ ܚܫܒܢ، ܗܐ؟ ܠܫܢܐ ܥܪܒܝܐ ܠܐ ܝܕܥܢ، ܠܫܢܐ ܩܘܪܕܝܐ ܠܐ ܝܕܥܢ، ܠܫܢܐ ܦܪܣܝܐ ܠܐ ܝܕܥܢ، ܠܫܢܐ ܕܐܢܓܠܝܣ ܠܐ ܝܕܥܢ، ܠܫܢܐ ܕܦܪܢܣܐ ܠܐ ܝܕܥܢ. ܐܢܐ ܐܬܘܪܝܐ ܝܘܢ، ܠܫܢܐ ܓܢܝ is enough. ܐܝܢܐ ܠܐ ܝܠܗ ܗܕܟܐ، ܐܚܢܢ ܟܡܐ ܠܫܢ̈ܐ ܝܕܥܢ، ܫܒܥܐ ܠܫܢ̈ܐ ܝܕܥܢ. ܘܩܪܝܬܐ ܟܬܒܬܐ ܙܐ. ܐܝܢܐ ܡܥܢܝܐ ܝܠܗ ܓܘ ܡܫܛܚܝ ܐܘܡܬܢܝܐ ܐܢܐ ܩܐ ܕܝܝ ܠܫܢܝ، ܐܗܐ ܠܗܓܐ ܐܬܘܪܝܐ، ܣܘܕܝܐ. ܐܗܐ ܝܠܗ ܐܢܢܩܝܐ ܩܐ ܕܝܝ. ܐܢ ܐܚܪ̈ܢܐ ܗܠ ܒܝܢ ܫܡܥܢ ܠܗܘܢ. ܩܡ ܫܡܥܢ ܠܗܘܢ. ܡܟܪܝ ܓܘ ܚܕ negotiation ܒܪܐ، ܐܢ ܚܕ مترجم ܝܠܗ، ܬܪܓܡ ܠܫܢܐ ܐܬܘܪܝܐ، ܐܢ ܬܪܓܡ ܠܫܢܐ ܐܢܓܠܝܣܝܐ. ܐܦܢ ܝܕܥܢ ܐܢܓܠܝܣ. ܩܡܘ؟ ܩܕ ܡܝܩܪܬ ܩܕܝܫܘܬܐ ܕܩܘܡܘܟ ܐܬܘܪܝܐ. ܘܗܠܒܬ ܐܢܬ، ܐܝܓܗ ܕܐܗܐ ܫܘܠܐ ܥܒܕ ܠܘܟ ܡܩܕܘܫܐ، ܐܘܦ ܙܐ ܦܝܫܐ ܒܘܪܟܐ ܒܡܪܢ ܝܫܘܥ ܡܫܝܚܐ ܘܐܠܗܐ. ܬܐ ܡܚܙܘܝܐ ܕܐܢܬ ܣܪܣ ܐܢܫܐ، ܕܘܙ ܐܢܫܐ. ܠܐ ܐܬܝܬ ܕܥܒܕܬ ܠܗܘ ܦܪܟܝܐ ܩܐ ܓܢܘܟ، ܡܙܝܕܬ ܕܝܢܘܟ، ܕܥܒܕܬ ܠܘܟ ܫܘܠܐ ܘܚܪܬܐ ܩܕ ܡܣܚܬ ܠܘܟ ܫܡܐ. ܠܐ، ܐܢܐ ܚܕ ܡܢܕܝ ܠܐ ܥܒܕܝ، ܘܐܢܐ ܠܐ ܚܡܝ ܠܗ ܐܝܬܘܬܢ. ܩܐ ܪܒܐ ܥܕܢܐ. ܒܫܪܬܐ ܐܢܐ ܝܗܒܐ ܝܢܐ، ܗܕܘܪܐ ܝܢܐ ܝܠ̈ܐ ܒܢܬ̈ܐ، ܩܕ ܐܙܠܝ ܚܪܬܐ ܐܙܠܝ ܓܘ ܝܡܐ ܓܘܪܬܐ، ܚܪܬܐ ܦܫܪܝ ܓܘܪ̈ܝ ܢܘܟܪ̈ܝܐ. ܗܕܟܐ ܗܘܝܐ ܝܠܗ ܒܢܝ̈ ܐܘܡܬܝ. ܐܢܐ ܠܐ ܡܢ ܓܢܝ ܗܡܙܘܡܐ، ܫܪܪܐ ܝܠܗ. ܫܪܪܐ ܡܥܝܪܐ ܩܕ ܥܡܐ ܐܬܘܪܝܐ ܐܕܝܘܡ ܝܘܡܐ ܐܗܐ ܟܣܐ ܕܣܡܐ ܡܢ ܡܓܒܘܪܘܬܝܗܝ ܒܫܬܝܐ ܝܢܐ. ܣܒܒ ܠܝܬ ܗܘܐ ܠܗܘܢ، ܠܝܬ ܠܗܘܢ ܡܨܝܢ̈ܐ. ܦܘܠܝܛܝܩܝ̈ܐ ܙܒܘܢ̈ܐ ܝܢܐ. ܥܠܢܢ ܠܝܬ ܠܗܘܢ ܡܠܘܟܐ. ܡܠܘܟܐ ܠܐ ܓܪܓ ܗܘܐ ܩܫܐ. أبدا. ܐܢ ܕܡܓܕ ܗܘ ܥܠܢܐ، ܚܕ ܡܝܛܪܦܘܠܝܛܐ ܝܠܗ، ܚܕ ܐܦܣܩܘܦܐ ܝܠܗ، ܚܕ ܦܛܪܝܪܟܐ ܝܠܗ، ܒܝܕܥܝܐ ܝܠܗ ܐܝܩܪܐ ܕܥܡܗ ܐܝܟܐ ܝܠܗ. ܓܪܓ ܗܘܝ ܠܗ ܡܠܘܟܐ ܡܢ ܕܐܢܝ ܕܠܐ ܙܒܢܝ ܐܘܡܬܐ، advisors، ܩܕ ܫܩܠ ܢܨܝܚܬ ܡܢܝܗܝ. ܥܠ ܚܛܝܬ̈ܐ ܓܘܪ̈ܐ ܓܘܪ̈ܐ، ܐܢܝ حساس، sensitive. ܠܐ ܫܩܠ advice ܡܢ ܚܕ lawyer، ܝܢ ܡܢ ܚܕ ܡܢ ܓܘܪܐ ܠܗ ܓܢܗ ܠܦܢܬܐ، ܝܠܝܦܐ ܝܠܗ، دكتور ܝܠܗ، ܠܐ ܝܠܗ ܫܪܛ. ܫܩܠ ܐܢܫ̈ܐ ܐܘܡܬܢܝ̈ܐ، ܥܡܝ̈ܐ، ܩܘܡܝ̈ܐ. ܡܢ ܬܡܐ ܒܬ ܫܩܠ ܠܗ ܟܠ ܡܢܕܝ. ܕܥܒܕ ܚܛܝܬܐ ܕܘܙ. ܐܝܢܐ ܐܢ ܐܘܢ ܩܐ ܛܘܦܣܐ ܝܠܗ ܐܦܣܩܘܦܐ، ܘܚܕ ܫܡܫܐ ܝܢ ܚܕ ܩܫܐ ܥܒܕ ܠܗ advisor ܩܐ ܓܢܗ، ܘܓܘ ܚܩܠܐ ܐܘܡܬܢܝܐ ܚܕ ܓܗܐ ܣܒܒ ܐܬܘܪܝܐ ܝܠܗ ܓܪܓ، ܚܠܛܐ ܓܘܪܐ ܝܠܗ. ܚܠܛܐ ܓܘܪܐ ܡܢ ܐܘܡܬܝ. ܒܕܗܝ ܚܠܛܐ ܒܬ ܩܘܡܝ. ܓܘܪ̈ܐ ܚܠܛܐ، ܠܐ ܚܠܛܐ ܝܥܢܝ ܙܥܘܪ̈ܐ. ܐܝܢܐ ܩܐ ܛܘܦܣܐ ܩܕܝܫܐ ܦܛܪܝܪܟܐ ܐܢ ܗܘܝ ܗܘܐ ܠܗ ܩܐ ܛܘܦܣܐ، ܩܡܬܐ ܡܪܝ ܒܢܝܡܝܢ ܗܕܟܐ ܒܢ ܐܘܡܬܝ. ܐܢܐ ܡܠܟ ܕܚܙܝܬ ܗܘܐ ܓܘ ܗܟܪܝ، ܟܠܗ ܝܗܘܐ advisors، first advisor ܩܐ ܩܕܝܫܘܬܐ. ܩܕ ܥܒܕܝ رأي. ܫܘܪܐ ܗܘܝ ܩܒܝܠܐ، ܝܥܢܝ ܥܒܕܝ مشورة. ܘܟܠܗ ܟܕ ܚܪܝ ܬܚܡܢܝܬ̈ܐ ܦܪ̈ܝܫܐ ܒܬ ܓܒܝ ܒܘܫ ܣܠܡܬ. ܡܠܚܡܝ ܠܗ ܡܘܕܝ ܝܠܗ. ܓܘܫܬܢ ܩܕܡܝܬܐ ܐܗܐ ܝܠܗ، ܠܐ ܦܠܚ ܠܗ ܬܪܝ، ܬܠܬܐ، ܐܪܒܥܐ، ܐܪܒܥܐ ܚܡܫܐ ܣܕ̈ܐ ܡܬܝ. Tactics. ܐܬܘܪ̈ܝܐ ܗܕܟܐ ܒܬ ܡܢܬܝ. ܐܝܢܐ ܠܝܬܢ ܒܢ ܐܘܡܬܝ، ܟܠ ܚܕ ܓܢܗ ܪܒܐ ܨܦܝܝ. ܐܢܐ ܗܕܟܐ ܒܥܝܢ ܚܕ دكتاتورية، ܒܥܝܢ ܚܡܫܐ ܩܫ̈ܐ ܘܬܪܝ ܫܡܫ̈ܐ ܘܚܕܟܡܐ ܐܢܫ̈ܐ ܘܐܢܫ̈ܐ ܨܕܐ، ܐܢܐ ܗܕܟܐ ܒܥܝܢ ܦܠܚܢ. ܠܐ ܗܘܝܐ. ܒܢ ܐܘܡܬܝ، ܗܝܟ ܦܘܪܡܝܬܘܢ ܐܗܐ ܡܢܕܝ. ܩܐ ܛܘܦܣܐ ܐܢܐ ܬܢܘܟܘܢ ܓܘ ܣܝܕܢܝ ܐܘܣܬܪܠܝܐ. ܠܐ ܬܢܘܟܘܢ ܓܘ ܬܘܪܢܬܘ، ܠܐ ܬܢܘܟܘܢ ܓܘ ܐܡܪܝܟܐ، ܓܘ ܡܕܝܢܬ̈ܐ ܦܪ̈ܝܫܐ. ܫܪܚ ܠܗ ܡܢ ܠܐܟܐ. ܐܘܣܬܪܠܝܐ، ܝܥܢܝ ܩܕ ܐܬܘܪ̈ܝܐ ܕܘܢܝܐ ܕܝܗ ܟܠܢ ܝܕܥܚ ܡܢ ܐܘ ܕܠܐ ܓܘ communication ܝܘܚ. ܐܗܐ ܡܢܕܝ ܡܥܢܝܐ ܝܠܗ ܩܐ ܟܠ ܡܕܝܢܬ̈ܐ ܕܐܬܘܪ̈ܝܐ ܒܚܝܐ ܝܢܐ ܓܘܗ ܓܘ ܬܒܝܠ. ܒܬ ܐܘܦ ܡܘܬܢ̈ܐ ܠܐ ܝܢܐ ܚܘܝܕܐ. ܐܪܡܢܝ̈ܐ ܐܝܬ ܗܘܐ ܠܗܘܢ ܒܝܬ ܩܒܘܪ̈ܐ ܓܘܪ̈ܐ. ܐܢܐ ܓܘ ܬܗܪܢ، ܡܘܕܝ ܥܒܕܝ ܗܘܘ؟ ܐܝܢܐ ܕܐܪܡܝܢܝܐ، ܐܢܝ ܟܐ ܡܬܝ ܗܘܘ ܠܗ ܐܠܬܚ skirting ܥܠ ܒܝܬ ܩܒܘܪ̈ܐ. ܝܗܘܕܝ̈ܐ، ܗܠ ܐܕܝܘܡ ܝܘܡܐ ܒܢܝ̈ ܐܘܡܬܝ، ܐܗܐ ܟܘܟܒܐ ܕܕܘܝܕ ܐܡܪܢ، ܗܠܒܬ ܐܗܐ ܟܘܟܒܐ ܕܕܘܝܕ ܠܝܬܢ. ܐܝܢܐ ܚܫܒܚ ܐܝܬܢ، ܟܐ ܡܬܝ ܠܗ ܠܟܠ ܒܝܬ ܩܒܘܪ̈ܐ. ܐܚܢܢ ܐܗܐ ܒܚܙܝܐ ܝܬܘܢ ܠܐܫܘܪ ܣܬ، ܐܝܐ ܫܡܫܐ ܕܫܡܫ، ܐܗܐ ܫܡܫ، ܐܗܐ ܟܘܟܒܐ، ܠܐ ܝܘܚ ܡܬܘܝܗ. ܚܕ ܩܘܢܓܝܬܐ، ܗܠ ܗܕܟܐ ܕܗܒܢܝܐ، ܓܪܓ ܗܘܐ ܕܗܒܢܝܐ، ܐܝܟ artifacts. ܝܠܦܚ ܡܢ ܕܐܢܝ. ܘܬܪܝ ܙܐ ܒܝܬ ܩܒܘܪ̈ܬܢ ܡܘܬܢ̈ܐ ܠܐ ܝܢܐ ܚܝܘܕܐ. ܗܠ ܐܡܪܐ ܒܝܬ ܩܒܘܪܐ ܕܡܠܒܘܪܢ، ܩܐ ܛܘܦܣܐ ܘܣܝܕܢܝ ܗܘܝ ܚܕ ܠܐ ܡܨܝ. ܠܐ ܡܨܝ ܟܡܐ ܣܥܬ̈ܐ ܛܪ ܩܐ ܛܣ ܚܡ ܠܗ، ܣܦܬ ܠܗ ܓܘ ܚܕ ܒܝܬ ܩܒܘܪܐ. ܠܐ. ܐܝܢܐ ܣܝܕܢܝ، ܥܕܬܐ ܐܫܘܪܝܬܐ، ܘܥܕܬܐ ܟܠܕܝܬܐ، ܘܒܝܬ ܩܒܘܪܐ ܕܥܕܬܐ ܣܘܪܝܢܝܬܐ، ܐܢܝ ܬܠܬܐ. ܩܕ ܚܪܬܐ ܠܒܝܬ ܩܒܘܪܐ ܒܬ ܟܬܒܝ ܒܐܬܘܬ̈ܐ ܕܐܠܦܒܝܬ ܕܝܢ. ܓܪܓ ܗܘܝܐ ܠܗܘܢ ܚܕ ܐܪܥܐ ܪܒܐ ܓܘܪܬܐ، ܡܘܬܢܢ، ܐܦܢ ܥܒܕܝ ܠܗܘܢ different sections، ܗܠ ܓܘ ܕܗܝ ܐܪܥܐ، ܡܘܬܢܢ ܓܪܓ ܝܬܒܝ ܚܕ ܕܘܟܐ. ܘܗܘ ܟܘܟܒܐ ܕܫܡܫ، ܘܟܠܗ ܩܒܘܠܘܢ ܐܗܐ، ܡܬܝ ܠܗ. ܐܝܓܗ ܚܕܟܡܐ ܡܬܝ ܠܗ ܒܬܡܢܝܐ ܩܢܢ̈ܐ، ܚܕܟܡܐ ܡܬܝ ܠܗ ܒܐܪܒܥܐ، ܚܕܟܡܐ ܡܬܝ ܠܗ ܒ16، ܟܐܦ̈ܐ. ܐܝܢܐ ܗܘܐ ܬܡܐ. ܠܝܬ. ܐܟܐ ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ ܩܡܘܕܝ ܠܝܬܢ advisors. ܠܝܬ committees. ܠܝܬ ܡܘܬܒܐ. ܡܘܬܒܐ ܒܘ ܡܥܢܝܐ ܕܡܘܬܒܐ ܗܘܐ. ܠܝܬ. ܐܗܐ ܝܠܗ ܩܝܡܢܕܝܢܘܣ. ܐܘܦ ܬܡܐ ܠܐ ܗܘܐ ܠܢ ܚܕ evidence ܚܕ ܒܒܐ ܦܢ ܒܝܬ ܩܒܘܪ̈ܬܢ ܟܠܗ ܚܘܝܕܐ ܝܢܐ ܚܕ ܕܘܟܐ ܝܢܐ، ܘܟܠܗ ܐܝܬ ܠܗܘܢ ܐܗܐ، ܐܢ ܩܕ ܝܗܘܕܝ̈ܐ ܐܝܬ ܠܗܘܢ ܐܗܐ ܟܘܟܒܐ ܕܕܘܝܕ، ܐܚܢܢ ܐܝܬ ܠܢ ܕܘ ܐܗܐ ܟܘܟܒܐ ܕܐܬܘܪ ܕܘܠ ܬܡܐ، ܐܗܐ ܫܡܫ ܐܬܢܐ، ܐܗܐ ܫܡܫܐ، ܐܗܐ ܕܘܠ ܬܡܐ. ܕܐܝܬ ܐܫܘܪ ܣܬ ܒܚܙܝܐ ܝܬܘܢ، ܚܘܬܡܐ ܕܒܚܬܘ ܕܠܕܝ، ܕܚܘܝܕܘ emblem، ܕܘܠ ܬܡܐ. ܗܠ ܚܕܘܢ. ܓܪܓ ܠܟܠ ܒܝܬ ܩܒܘܪ̈ܬܢ ܗܘܝ ܗܘܐ. ܚܕ ܟܡܐ ܕܗܘܝܐ ܙܥܘܪܬܐ ܠܚܕ ܩܘܢܓܝܬܐ ܕܗܘ ܟܐܦܐ. ܩܕ ܟܠܗ ܝܕܥܝ، ܟܠܗ ܝܕܥܝ. ܐܝܬ ܚܕ ܢܘܟܪܝܐ ܒܓܘܕܝܐ ܓܪܓ ܟܠܗ ܐܙܠ ܐܝܬܢ ܨܠܝܒܐ، ܡܫܝܚܝ̈ܐ ܝܢܐ. ܐܝܢܐ ܐܢܐ، ܐܝܢܐ Assyrians. ܕܘܠ ܐܝ ܕܝ artifact ܝܠܗ. ܝܐ، skirting. ܐܢܝ ܕܡܨܝ ܗܘܘ ܠܚܕܪ̈ܘܢܐ ܕܗܘ ܟܐܦܐ ܕܝܢܐ ܥܒܕܐ skirt ܐܠܬܚ ܒܝܬ ܩܒܘܪܐ. ܠܐ ܡܨܘ. ܙܥܘܪ̈ܐ، ܙܥܘܪ̈ܐ. ܐܝܟ ܕܝܢܐ ܐܪ̈ܡܢܝܐ ܥܒܕܐ. ܠܐ ܐܪ̈ܡܢܝܐ ܕܠܐܟܐ. ܝܥܢܝ، ܗܘ ܬܘܪ ܓܘܠܦܢ̈ܐ. ܗܘ ܝܕܥ ܠܗ Assyrian ܝܠܗ ܐܚܪܢܐ. ܠܐ ܐܚܟܝ ܟܬܒܝ ܬܡܐ ܚܕ sign ܕܝܠܗ Assyrian، مثلا cemetery. ܠܐ. ܬܡܐ ܙܐ. ܐܡܐ ܙܐ ܥܒܕܝ ܗܘܘ ܠܗ ܓܘ ܓܠܘܬܐ ܗܠ ܐܕܝܐ. ܐܝܢܐ ܐܚܢܢ ܡܬܘܡܚ، ܝܥܢܝ، ܡܝܚ ܐܗܐ ܡܢܕܝ ܩܕ، ܝܥܢܝ، ܠܝܬܢ ܡܠܘܟܐ. ܩܐ ܓܢܝ ܬܢܝ ܠܘܟܘܢ ܐܝܬ ܠܗܘܢ ܡܠܘܟܐ، ܐܝܬ ܠܗܘܢ ܗܕܟܐ، ܝܥܢܝ، ܙܡܪܝ، ܙܡܘܪܘܢ. ܩܘܪܒܢܘܟܘܢ ܝܘܚ ܐܠܝܣ ܝܠܕܐ ܒܢܝ̈ ܐܘܡܬܝ ܘܩܪܒܘܢܐ ܝܘܚ ܠܝܠܕܐ ܕܡܪܢ ܝܫܘܥ ܡܫܝܚܐ ܘܦܪܘܩܢ ܝܫܘܥ ܡܫܝܚܐ. ܐܘܦ ܙܐ ܥܡܐ ܐܫܘܪܝܐ ܓܪܓ ܝܕܥ ܒܢܝ̈ ܐܘܡܬܝ، ܗܠܐ ܠܐ ܝܢܐ ܝܕܝܥܐ، ܐܝܢܐ ܒܝܕܥܝܬܘܢ ܒܢܝ̈ ܐܘܡܬܝ، ܐܝܐ ܡܝܟܐ ܐܬܝܬܐ ܝܠܗ ܩܐ ܬܪܡܦ، President Trump، ܓܪܫ ܠܗ ܪܡܝ ܥܐܕܐ ܠܕܐܗܐ HR 390. ܥܓܒܝܬܘܢ ܒܢܝ̈ ܐܘܡܬܝ، ܐܟܐ ܝܠܗ ܠܐ ܐܠܬܝ ܝܐ ܡܢ ܚܕ ܐܦܣܩܘܦܐ ܐܬܘܪܝܐ، ܝܐ ܡܢ ܚܕ ܥܕܬܐ ܐܬܘܪܝܬܐ، ܝܐ ܡܢ ܚܕ senator ܐܬܘܪܝܬܐ، ܠܐ ܝܠܗ ܐܬܝܬܐ، ܠܐ ܝܠܗ. ܐܚܢܢ ܐܝ ܫܟܪܬܢ ܩܡ ܬܪܡܦ، ܫܟܪܢ، ܝܗܘܐ ܫܝܢܙܘ ܐܒܐ. ܘܒܢܝ̈ ܐܘܡܬܝ ܐܗܐ ܓܘܫܬܐ ܝܗܘܐ ܕܒܘܫ، ܩܕܡܬܐ ܕܒܘܫ ܡܕܟܘܪܐ ܝܠܗ ܒܘܬ ܐܬܘܪ̈ܝܐ. ܐܝܢܐ ܡܘܟܡܠܐ ܠܗ ܬܪܡܦ. ܘܚܩܪܐ ܝܠܗ ܩܐ ܥܡܐ ܐܫܘܪܝܐ ܒܢܝ̈ ܐܘܡܬܝ، ܐܝܐ ܝܠܗ ܩܕ ܡܪܥܝܐ ܕܗܝܪ̈ܝܬܐ ܘܫܘܠܐ، ܐܝܢܐ ܠܐ ܝܠܗ ܢܝܫܐ ܐܗܐ ܐܚܟܝ. ܐܝܬ ܢܝܫ̈ܐ ܐܚܪ̈ܢܐ ܒܬ ܗܘܝ. ܐܕܝܐ ܓܫܩܬܐ ܐܚܪܢܐ ܕܐܡܪܝܟܐ، ܒܐܘܪܚܐ ܕܚܕ ܚܘܪܐ ܐܬܪܐ ܘܝܦܢ ܦܝܫܐ ܝܠܗ ܫܘܚܠܦܬܐ. ܐܝܢܐ ܠܐ ܚܙܝܬܘܢ ܠܗܘܢ ܪܒܐ ܡܢ ܕܓܢܢ ܚܕܪ̈ܘܢܗ. ܝܐ ܦܪܝܫܐܝܬ ܕܐܟܝ ܐܒܐ ܒܐܡܪܐ ܩܡܘ ܥܕܬܐ ܐܬܘܪܝܬܐ ܐܣܝܪܝܢ ܠܐ ܝܗܘܐ ܪܒܐ ܩܪܒܘܢܐ ܒܐܡܪܝܟܐ، ܒܥܝܪܩ، ܐܝܓܗ ܕܐܢܐ ܚܠܛܐ ܗܘܝܐ ܝܗܘܐ. ܠܐ ܝܗܘܐ. ܘܗܠ ܐܕܝܘܡ ܠܐ ܝܗܘܐ. ܗܕܝܐ ܒܘܫ ܙܘܕܐ ܩܪܒܘܢܐ ܠܒܪܙܢܝ، ܒܪܙܢܝ ܗܘܐ ܩܘܪܒܐ ܡܢ ܐܡܪܝܟܝ̈ܐ. ܚܠܛܐ ܝܠܗ. ܡܢܕܪܫ ܒܫܚܕ ܠܗܘ دكتور ܒܐܡܪܐ، ܫܒܒܝ ܡܪܝܥܐ ܝܠܗ. ܒܫܚܕ ܒܐܡܪܐ دكتور ܒܐܡܪܐ، ܩܐ ܐܡܪܝܟܐ، ܒܪܙܢܝ، ܩܘܪܕܝܐ ܒܥܝ ܗܩܘܝܬܐ. ܒܒܐ ܕܐܢܬ ܐܬܘܪܝܐ ܕܡܘܬ ܠܘܟ ܫܘܠܐ ܡܢ ܩܘܪܕܝܐ ܝܠܗ، ܐܪܙ ܐܪܘܗܬܘܟ ܝܠܗ، ܒܣ ܐܚܪܢܐ. ܘܗܘ ܒܣܝܡܐ ܫܘܠܛܢܐ ܕܩܘܪܕܝܐ، ܘܗܘ ܒܣܝܡܐ ܫܘܠܛܢܐ ܕܡܘܡܘ، ܘܗܘ ܒܣܝܡܐ ܢܝܟܪܘܢ، ܗܘ ܒܣܝܡܐ ܘܒܣܝܡܐ، ܗܘ ܒܣܝܡܐ. ܐܝܢܐ ܐܢܬ ܡܘ ܩܐ ܓܢܘܟ، ܐܢܫ̈ܐ ܕܓܢܘܟ، ܐܢܬ ܡܘ، ܠܐ ܬܚܡܘܢܐ ܐܝܬ ܠܘܟ ܡܠܝܘܢ̈ܐ ܘܒܕ ܐܢܫ̈ܐ. ܩܘܪܒܢܘܟܘܢ، ܪܓܘܟܘܢ ܐܠܝܣ ܝܠܕܐ ܘܥܡܐ ܐܫܘܪܝܐ ܒܢܝ̈ ܐܘܡܬܝ، ܠܐ ܚܫܒܝ ܠܝܬ ܠܢ ܐܢܫ̈ܐ، ܐܝܬ ܠܘܟܘܢ، ܠܐ ܙܕܥܝܡܘܢ، ܠܐ ܙܕܥܝܡܘܢ. ܐܢܐ ܡܢ ܕܐܢܝ ܓܢܪ̈ܠܐ ܐܡܪܝܟܝ̈ܐ ܒܢܝ̈ ܐܘܡܬܝ ܩܕ ܛܠܝܒܐ ܐܬܝܐ ܡܢ ܝܣܪܝܠ، ܡܬܒܝܘܢܝ ܡܘܪܝܙܬܐ ܗܘܐ. ܡܥܢܝܐ ܝܗܘܐ ܒܕܗܘ ܡܢܕܝ ܕܐܡܪܢ، ܝܥܢܝ ܐܚܢܢ ܝܘܚ ܚܐܪ̈ܐ ܐܕܝܐ ܕܡܦܠܚܚ ܟܠ ܙܝܢܐ ܕܒܥܝܚ، ܗܘܝ ܠܢ ܬܦܩܝ ܒܐܝܕܢ. ܣܒܒ ܠܐ ܚܕ ܕܗܘ ܡܢܕܝ UN. UN ܩܐ ܓܢܗ ܝܠܗ ܒܛܪܝܐ ܐܡܪܐ ܐܚܟܝ ܐܢܐ member state. ܐܗܐ message ܡܡܛܝܐ ܝܗܘܐ ܩܐ ܕܐܗܐ ܬܪܡܦ. ܛܠܝܒܐ ܡܢܝܗܝ ܕܡܡܛܝ ܠܗ ܩܐ ܬܪܡܦ، ܚܙܝ ܡܘ ܝܠܗ ܩܨܬܐ ܕܝܗ ܡܘ ܝܠܗ. ܕܐܙܠܚ ܠܕܐܗܐ ܐܘܪܚܐ، ܠܕܐܗܐ ܐܘܪܚܐ. ܡܦܠܚܚ ܝܠܗ ܡܦܠܚܚ. ܬܦܩܝ ܒܐܝܕܢ. ܐܝܬܠܢ ܗܩܘܬܐ، ܐܝܬܠܢ ܗܩܘܬܐ. ܘܝܗܘܕܝ̈ܐ ܐܡܪܐ ܐܝܬܠܗܘܢ ܗܩܘܬܐ. ܐܢ ܠܐ، ܝܠܐ ܕܪܝܡܘܢ ܠܗܘܢ ܓܘ ܚܕ قالب ܓܘ ܕܐܗܐ ܪܝܙܐ ܕܕܘܢܝܐ. ܠܐ ܚܕ ܥܡܐ ܫܪܫܝܐ ܝܠܗ، ܠܐ ܚܕ ܥܡܐ ܝܠܗ، ܐܝܬܠܗ أصل، ܠܐ ܐܪܥܐ ܐܝܬܠܗ، ܕܘܠܗ ܫܩܠܬܐ ܒܐܚܪܢܐ، ܣܦܩܝ إخلاء، إخلاء ܣܦܩܝ ܠܗ، ܘܒܢܝ ܚܕ mini cities ܩܐ ܓܢܢ ܘܗܘܝ ܠܢ ܐܩܠܝܡܐ ܓܘ ܥܝܪܩ. ܐܝܐ ܝܠܗ minimum، ܒܘܫ ܙܥܘܪܬܐ ܐܩܠܝܡܐ ܝܠܗ، region، Assyria region، Ashur region. ܒܘܫ ܠܥܠ ܡܢ ܕܐܝܐ ܒܢܝ̈ ܐܘܡܬܝ ܐܝܬܠܢ ܝܠܗ Free Assyria، ܐܬܘܪ ܚܐܪܬܐ، ܝܣܪܝܠ ܝܬܘܬܐ ܝܠܗ. Yes، ܟܠ ܡܢܕܝ ܡܬܗܘܝܢܐ ܝܠܗ ܕܝܘܡ ܝܘܡ ܠܦܛܪܐ. ܓܘ ܕܐܗܐ ܕܘܢܝܐ ܡܛܘܪܢܘܬܐ ܒܢܝ̈ ܐܘܡܬܝ، ܘܐܗܐ ܒܢܝ̈ ܐܘܡܬܝ ܚܕ ܝܘܡܐ ܩܠܘ ܒܬ ܦܠܛ، ܐܗܐ HR ܒܢܝ̈ ܐܘܡܬܝ 390، ܩܕ ܐܚܪܢܐ ܒܫܩܠܐ ܠܢ advantage ܡܢܗ ܐܚܢܢ ܝܘܚ ܫܩܠܝ ܐܚܢܢ. ܠܐ، ܠܐ. ܠܐ ܐܦܣܩܘܦܐ ܕܓܢܗ ܘܬܨܠܝ ܘܡܚܙܘܝ ܠܬܡܐ ܘܠܐ، ܐܢܐ ܐܣܬܢ ܟܘ ܡܢܕܝ ܠܐ ܝܢܐ. ܘܚܕ ܝܘܡܐ ܒܬ ܚܙܝܬܘܢ ܠܗ ܒܢܝ̈ ܐܘܡܬܝ ܠܐ ܝܠܗ ܪܚܩܐ. ܗܡ ܕܐ ܝܦܢ ܚܙܝܬܘܢ ܡܢܝ ܗܘܐ ܐܝܐ ܦܘܫ ܥܒܕܘ. ܩܕ ܪܥܫܝܬܘܢ. ܘܩܕ ܐܢܝ ܕܠܐ ܒܥܝ ܗܘܝ ܠܗܘܢ ܡܠܘܟܐ ܠܚܕܪ̈ܘܢܐ ܕܪܥܫܝ، ܒܒܐ، ܝܠܕܐ ܕܓܢܗ ܒܘܫ ܨܦܝܝ ܝܠܗ ܓܢܗ. ܡܨܝܢ̈ܐ activists, lobbyists, Assyrians ܕܓܢܗ، ܗܘܝ ܚܕܪ̈ܘܢܐ. ܠܐ ܐܚܪ̈ܢܐ. ܕܢܣܝܬܐ ܚܠܛܐ ܒܝܗܒܝ ܠܗܘܢ، ܐܘܪ̈ܚܬܐ ܚܠܛܐ ܡܚܙܝ ܠܗܘܢ. ܡܓܪ ܐܢ ܐܢܝ ܓܢܝܗܝ ܡܚܒܝ ܗܕܟ، ܗܡܫܐ ܢܦܠܝ ܓܘ ܚܠܛܐ. ܐܢܐ ܪܚܡܢܐ ܝܠܗ ܒܢܝ̈ ܐܘܡܬܝ، ܠܐ ܬܚܡܢܝܬܘܢ، ܐܬܘܪ ܙܐ ܐܝܬܠܗ protection ܡܢ ܡܪܝܐ ܐܠܗܐ. ܥܡܐ ܩܕܝܫܐ ܝܠܗ، ܥܡܐ ܐܬܘܪܝܐ. ܡܣܟܢܐ ܝܠܗ، ܦܝܫܐ ܡܗܘܕܝܐ ܡܢ ܚܕܟܡܐ ܐܢܫ̈ܐ ܒܦܪܡܐ. ܠܝܬ ܠܗ ܓܢܝܐ ܥܡܐ. ܩܘܪܒܢܘܟܘܢ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܫܒܬܐ ܕܐܬܝܐ ܠܗ ܦܘܫܘܢ ܒܫܠܡܐ ܘܦܘܫܘܢ ܒܫܝܢܐ.